ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ቴሌቪዝዮን ኤረትርያ፣ እግል ዮም ምሴት 19 ማርስ ሰነት 2025 ዱሉይ ለሀለ አክባር እቀርብ እግልኩም። ከርእስ አክባር እቡ እግል እብደር። ወዚር ካርጅየት አሰይድ ዑስማን ሳልሕ እግለ ዲብ ኤረትርያ ለመርከዞም ዲፕሎማሲይን ተውዴሕ ሀበ። ሞልቂ ዕልብ ናይለ ዲብ መአሰሳት ዓፍየት ለወልደ አንስ ዐቦት አርአ። ዳሕየት ጠሐራ ምዴርየት ሰልዐ መትነፈዕ ከደማት እጅትማዕየት ዘይድ ሀላ። ሩአሳ ሩስያ ወአሜሪካ አብጠሮት ዘብጥ ዩክሬን ዲቡ ትጋመው። ሕኩመት እስራኤል ዲብ ቀዛ እብ ሐዲስ ለሀረሰቱ ዘብጥ ለልትቃወም አሴራራት ሰላም እት ለትፈናተ ድወል ገብአ። ሩአሳ ጅምሁርየት ኮንጎ ወሩዋንዳ ሻፍግ አብጠሮት ዘብጥ እግል ልግባእ ሊካሆም ቀደመው። ተፋሲል አክባር። ወዚር ካርጅየት አሰይድ ዑስማን ሳልሕ እግለ ዲብ ኤረትርያ ለመርከዞም ዲፕሎማሲይን ተውዴሕ ሀበ። ተፋሲል እሊ ከበር ምን ሓምድ አቡበከር እግል ልትቀደም ቱ። ወዚር ካርጅየት አሰይድ ዑስማን ሳልሕ ዲብ ኤረትርያ ለመርከዞም ሱፈራእ ወዲፕሎማሲይን፣ ክምሰሌሁመ መስኡሊን ሙአሰሳት ሙነዘመት መጅልስ ቅራን ዲብ ኤረትርያ እት ዮም 18 ማርስ እት መክተብ መርከዚ ናይለ ውዛረት ተውዴሕ ሀበ። ለሸሬሕ እግለ ሕኩመት ኤረትርያ እግል ሐርብ ምስል አቶብያ ትዳሌ ህሌት ለትብል ሸክወት ለነክር፣ ደጉስ ዐሸም አቶብያ እት መንገአት በሐር ወሐቆሁ ለጀረ ደዓያት ዲፕሎማስየት እብ ደቅብ እግል ልስቀቅ፣ ክምሰሌሁመ እትፋቅየት ሰላም ፕሪቶርያ ለከስስ ተውዴሕ እግል ለሀብ ለአመማቱ። ኤረትርያ ሕርየት፣ እስትቅላል ወስያደት ለበ ደውለት ተ ለቤለ ወዚር ዑስማን፣ እሊ ለሐሽም እብ ለገአት ትግበእ ደውለት፣ ጀሀት አው ሐሽም ለፈግር ሸሬሕ፣ ጋድኦት ሌጠ እንዴ ኢገብእ ኪደት ኸጥ ቀየሕመ ክምቱ እት ወዴሕ፣ ናይ አቶብያ ሕልም ምልክየት መንገአት በሐር ወሐቆሁ ለተለ ህንዲዶ እት እዕላም፣ ዲፕሎማስየት ወዐስከርየት አሳስ ቃኑን ወታሪክ ክም አለቡ ሸርሐ። እግል ሸክወት ሀለዮት ጄሽ ኤረትርያ እት ትግራይ እበ ከስስ ወዚር ዑስማን፣ ጄሽ ኤረትርያ ሐቆለ ሐርብ እት ወርሕ ኖቨምበር 2022፣ እተ እብ እድንያይ ቃኑን ለተአመረ ወለተአከደ ስያደት ሕዱዱ ዲቡ ክምሰል ሀለ ወደሐ። ፌደራልየት ሕኩመት አቶብያ ጄሽ ኤረትርያ እብ አሳስ ለናይ ደንጎበ ወለቀይድ ቀራር ሙፈወድየት ሕዱድ፣ ስያደት ኤረትርያ ክምቱ እብ እድንያይ ቃኑን ለተአከደ፣ እት ሕዱዱ ክምሰል ልትረከብ ሰበት ተአምር፣ እብ ክሱስ ሀለዮት ጄሽ ኤረትርያ እት አቶብያ ክልመትመ ሁጊት ክም ኢተአምርመ አፍሀመ። ወዚር ዑስማን እትፋቅየት ሰላም ፕሪቶርያ እበ ከስስ እተ ሀበዩ ሸሬሕ፣ ሕኩመት ኤረትርያ ለእትፋቅየት ናይ ከርስ ሽኡን አቶብያ ክምታ ሰበት ተአምን፣ እተ በርናምጅ እግል ትእቴ ንየት ክም አለበ ወደሐ። እብ ተውሳኪ፣ ሕኩመት ኤረትርያ እተ እት ፍንጌ ናይ ዶሉ እዳረት ትግራይ ወህወሓት ለሀላ ነዐር ከርስ ለገአ ልግበእ ዶር ክም አለበ እት ለአክድ፣ እብ ክሱስ እሊ ለትቀርብ ሸክወት እብ ደቅብ ክም ነክረ አትአመረ። እት ደንጎበ ወዚር ዑስማን ሙጅተመዕ ዓለም እብ ዓመት፣ ሙነዘመት መጅልስ ቅራን፣ መጅልስ አምን፣ አምሪከ ወእተሓድ ኡሮበ ህዬ ፍንቱይ፣ አቶብያ ለትነሰአ እግል መንገፎ ወጠን፣ ስያደት ወውሕደት ለትከይድ ምስዳር እግል ልስቀቅ ወሕሳብ ካጥእ ምኑ እግል ልትጀመሎ ወሰ። ሐምደከ ሓምድ አቡበከር። እት ብዕድ ከበር ምን ንትዐዴ፣ ዲብ ምዴርየት ሞልቂ ፈሀም እማት ወዐመሲ እንዴ ትወቀላ፣ ዕልብ ናይላ ዲብ መአሰሳት ዓፍየት ለወልደ ዐመሲ ክምሰል ዜዳ፣ መስኡል ከደማት ዓፍየት ነርስ መብራህቱ የማነ ሐበረ። እተ ምዴርየት መትነፋዕ ስካን ዲብ መአሰሳት ዓፍየት እግል ልትወቀል ጅህድ ሰኒ ክምሰል ገብእ፣ ክም ፍገሪቱ ህዬ መትነፍዖት መአሰሳት ዓፍየት ዐቦት ትትርኤ ዲቡ ክምሰል ህሌት ለሸርሐ ነርስ መብራህቱ፣ ቅያስ ሕርስ ዲብ መአሰሳት ዓፍየት እብ 22 ምእታይት ሰበት ዜዳ፣ እሊ ተአምርተ ናይላ ዲብ መጅተማዕ ሳብቅ ለሀላ ፈሀም ክምሰልቱ አብርሀ። ደዓም 910 ዐምሳት ዲብ መአሰሳት ዓፍየት ክምሰል ፈረጀያ፣ ለ181 ምነን ህዬ እተ ዐመሲ ለጸንሐ ዲቡ አካናት ክምሰል ዐለያ ዲብ ለሐብር፣ ዶር ወመሻረከት ናይላ እብ መዓያ ለትዳሌት ዐመሲ ለለአሰብረ ዲበ አካን ሐመዳ። መስኡል መርከዝ ዓፍየት ሞልቂ ነርስ ዳንኤል የማነ እብ ጀህቱ፣ ዲብ መርዒት እም ወጅና ለህሌት ፈዛዐትመ ለትትሐመድ ክምሰልተ አብርሀ። እት እዳረት ደዋይሕ ጠሐራ ምዴርየት ሰልዐ፣ አተላላይ ናይለ መአሰሳት ከደማት እጅትማዕየት ደማን እንዴ ረክበ፣ መትነፋዕ መጅተማዕ እግል ሊዚድ ለገብእ ካድም ፍገሪት ሰኔት ትትረከብ ምኑ ክምሰል ህሌት ተአመረ። መስኡል እዳረት ደዋይሕ አሰይድ መሐመድ እስማዒል ሓምድ እተ እለ ሀበ ሐብሬ፣ ዔማት ማይ ሲቶ፣ መርከዝ ዓፍየት ወአስክ ምግባይት ደረጀት መድረሰት ምን ትበነ፣ ሸዐብ ምን ቅሩብ አሳስያይ ከደማት ለረክብ እተ አርደት ጣፍሐት እግሉ ክምሰል ህሌት እት ለሐብር፣ መሓግዝ ናይለ መአሰሳት እግል ልርሄ መባደራት ልትነሰእ ክምሰል ሀላመ አፍሀመ። መመቅርሓይ ሽቁል አሰይድ መሐመድ ዐሊ ሓምድ እብ እንክሩ፣ መአሰሳት ከደማት እጅትማዕየት እግል ልትጠወር ወአተላላዩ ደማን እግል ልርከብ፣ ሸዐብ ማሉ ወነሐሩ እንደ አትመቃርሐ ከድም ክምሰል ሀላ አብርሀ። መስኡል መርከዝ ዓፍየት ጠሐራ ሴድያይ ነርስ መሐመድ ሪስ ዑስማን ህዬ፣ ለመርከዝ ዓፍየት እግለ ስካን እዳረት ደዋይሕ ጠሐራ ወግርግር ገርሲ ክምሰልሁመ ምን ድዋራት አፍዓዩን ወአባቅላ እግለ መጽኦ ከደማት ሰበት ተህይብ ለመሐገዝ ሽቅል ክምሰል በዝሕ እቱ፣ ለመርከዝ ሽቅል ክምሰል በዝሕ እቱ አፍሀመ። ለእዳርይን ዲብ ደንጎበ፣ መዋጥኒን ዲብ ደማን ለበ አካን እንደ ትከምከመው፣ ለሔሰት መንበረት ለሳይሮ እተ አርደት እግል ትጥፋሕ እግሎም፣ ፈሬዕ ርዝቅ ማይ አቅሊም ዐንሰበ፣ አቅሊም ጋሽ ባርካ፣ ማይ ሲቶ እዳረት ደዋይሕ ጠሐራ ናይ ወስዖት ምስዳር እግል ልንሰእ ትፋነው። እዳረት ደዋይሕ ጠሐራ እግል ዐዶታት ጠሐራ ጸዕዳ፣ ጠሐራ ጸሊም፣ አብ ዓምር ወብሮጀጊ ለአትከምክም ዲብ ገብእ፣ ሐድ 5800 ስካን ነቡራ። ስካን እዳረት ደዋይሕ ደቂ ዘርኡ ምዴርየት ዐድ ተክሌዛን መቅደረቶም እንዴ አትመቃርሐው፣ ምን አግደ ከጥ አስመረ ከረን አስክ ዐዶም ለተአቴ ገበይ ረድምየት ሸቁ ህለው። እለ እብ ሰዳይት ማሽነሪ ትትሸቀል ህሌት 10 ምትር ስምጥ ወ3 ኪሎ ምትር ሪም ለበ ጽርግያ ክምሰል ተመት፣ እት አምዕለይት መናበረቶም ረሀየት ክምሰል ከልቅ እግሎም ሸርሐው። ለሽቅል ምነ መርሖ ለህለው ሰብ ምህነት መሀንድስ በረከት ምሕረትአብ፣ ለዲብ ሕፍዝ እቱ ለአተንከበ ካድም እብ መሻረከት ሸዐብ ዛይደት ዲብ ደረጀት ተሚም ባጽሕ ክምሰል ሀለ ሐበረ። መስኡል ፈሬዕ ካልኣይ ደረጀት ጽርግያታት አቅሊም ዐንሰበ አሰይድ ሐይሌ አስፍሃ እብ ጀህቱ፣ ለወራት ምስላ ከስሰን መአሰሳት ወሸሪካት እንዳ መቃርሐት ሰኒ ትሄርር ክምሰል ህሌት ዲብ ሸርሕ፣ ሸዐብ ለነስአየ መባደረት ሐመደ። ሙዲር ምዴርየት ዐድ ተክሌዛን ሌተናል ኮሎኔል የማነ መብርሀቱ ህዬ፣ ስካን እበ ቦምቱ መቅሬሕ ዐባይ ወራታት ዐማር እግል ልሰርግል ሰበት ቀድር፣ ለእላ ተአምርታ ውሕደቶም ክምሰልተ ዲብ ወዴሕ፣ እለ ውሕደቶም ዝያድ እግል ለአተላልወ ትወሳ። ሐተ ምነ 11 እዳራት ደዋይሕ ምዴርየት ዐድ ተክሌዛን ላታ ደቂ ዘርኡ 1386 ስካን ህለው ዲባ። እት ምዴርየት ሰንዓፈ ብቅዕት እዳረት መዳርስ ወደማን አግቡይ በራምጅ ደሪስ ወአድረሶት እግል ለሀሌ ለከስስ ተእሂል ተህየበ። እሊ ምን ዮም 15 አስክ ዮም 16 ማርስ ለተህየበ ተእሂል፣ እዳረት መዳርስ ወተእሲረ ዲብ በራምጅ ደሪስ ወአድረሶት፣ እት መዳርስ እግል ትሳድፍ ለትቀድር ብቆት ወአግቡይ ዳፍዖታ፣ ክምሰልሁመ ዶር መደርሲን ወምጅተማዕ ዲብ ረበዮት ደረሰ ፈዳብያም ለልብል ርእስ ለትሸምል ዐለት። እትሊ ተእሂል ምን 38 መድረሰት ለትፋገረው ምደራእ፣ መስኡሊን አግቡይ ድራሰት ወእዳሪን መዳርስ ሻርኮ ዐለው። መስኡል መዳርስ ዲብ ምዴርየት ሰንዓፈ ኡስታዝ ዑመረዲን መሐመድ አሀምየት ለተእሂል ዲብ ሸሬሕ፣ ተእሂል ለነስአው እብ ፍዕል እግል ልክደሞ እቡ ትፋነዮም። ተእሂል ለነስአው አንፋር እብ ተረቶም ለተእሂል ለዐለ እግሎም ተጃርብ ለረሽድ ክምሰልቱ ዲብ ሸርሖ፣ ክእኒ መስል ተእሂል እብ ደረጀት ደረጀቱ እግል ልትረተብ ትፋነው። ሕድ እበ ሸብህ መክተብ መሕበር መደርሲን ምዴርየት ደቀምሐሬ፣ ዲብ ዕሉም አድረሶት ወአግቡይ ዐደዮት ዕልም ለረከዘ ተእሂል ዲብ ዮም 15 ወ16 ማርስ እግል 36 መደርሲን ወሱፐርቫይዘራት ምግባይት ወካልአይት ደረጀት ነዘመ። ለግደ ዲብ ዕሉም አድረሶት ህግየ እንግሊዝ ለአተንከበ ተእሂል እግለ መደርሲን ዲብ አምዕላይ ወራታቶም ለአሰድዮም ክምሰልቱ ለሐበረ መስኡል ለመክተብ መምህር ሰለሞን ተከስቴ፣ መቅደረት ወበቃዐት መደርሲን እግል ትትወቀል እብ መትአያስ ላልትሸቀ እቡ በራምጅ ክምሰልቱመ ሐበረ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ፣ መታብዐት በኪተት። ርኢስ ሩስያ ቭላድሚር ፑቲን ወርኢስ አሜሪካ ዶናልድ ትራምፕ ሐርብ ዩክሬን እግል ለአክትም ክምሰል ሰልፋይት ምስዳር ዲብ ብንየት ተሕትየት ጣቀት ለገብእ ህጁማት እግል ልብጠር ዲብ እትፋቅ ክምሰል በጽሐው ትሸርሐ። ለሜርሐት እትለ እትፋቅየት እለ ለበጽሐው ዲብ ዮም 18 ማርስ እግል ዝያድ ክልኤ ሳዐት ወሰር ሐቆለ ወደወ ህድግ እብ ተለፎን ቱ። እምበል እሊመ፣ ዘብጥ እንደ በጥረ ሰላም ዳይመት እግል ትምጸእ፣ ህድግ እብ ሻፍገት እግል ትግበእ ክምሰል አተፈቀው፣ መክተብ ዋይት ሃውስ እተ እሉ አፍገረ ሸርሕ ሕቡር ሀላ። ክልኢቶም ለሜርሐት እግል 30 አምዕል ለአጸንሕ ናይ ዶሉ እትፋቅ አብጠሮት ዘብጥ እግል ልግበእ፣ እብ አሜሪካ እተ ትቀደመ ስታትመ ክምሰል ሀድገው ተአመረ። እሊ ክእነ ዲብ ሀላ፣ እተ ህድግ ክልኢቶም ለሩአሳ ዲብ ቀድየት ምግባይ ምፍጋር ጸሓይ ክምሰልሁመ ዕላቀት ሩስያ ወአሜሪካ እግል ትስኔመ ህድግ ክምሰል ወደው እሙር ህላ። እት እስራኤል እብ ርኢስ ውዘራእ ቢንያሚን ነታንያሁ ለትትመረሕ ሕኩመት ዲብ ዮም 17 ማርስ ዲብ መንጠቀት ቀዛ ለአጅሬቱ ህጁም ሐዲስ ለልዓርድ አሴራር ሰላም ገብአ ህላ። እት መዲነት ተልአቢብ ለትጃምዐው እብ ዐስሮታት አላፍ ለልትዐለቦ እስራኤልይን ሕኩመት ለህጁም እግሉ እንደ አብጠረት፣ ለትበጽሐት እትፋቅየት አብጠሮት ዘብጥ እግል ተአተላልያ ወትሐሽማ ወታርፋም ለህለው አሲሪን እት ዐተቆትመ እግል ትክደም ትላከው። እሊ ክእነ ዲብ ሀለ ዴሽ እስራኤል ህጁማቱ ዲብ መንጠቀት ቅጣዕ ቀዛ እግል ለአብጥር ለልተላሌ አሴራር ሰላም ዲብ መዲነት ለንደን ገብአ። ለመሴረት ሕኩመት ብሪጣንያ እግል ሕኩመት እስራኤል ለአትወድየ ሰዳይት ዐስከርየት ትግበእ ወስያሰት እግል ተአብጥረ እብ ድግማን ትላከው። እብ ጀሀት ብዕደት መስር፣ ክዌት ወበሕሬን፣ እስራኤል ዲብ ቀዛ ትወድዩ ለህሌት ህጁማት ሰላም ወመስኩበት ናይለ መንጠቀት ዲብ ብቆት ለካሬ ክምሰልቱ ሐበረያ። ሜርሐት ሰላሲ ተን ለድወል እተ እለ ወደው ህድግ እብ ተለፎን፣ ህጁማት እስራኤል እድንያይ ቃኑን ወእትፋቃት አብጠሮት ዘብጥ ለከይድ ክምሰልቱ ዲብ ለሐብሮ፣ እሊ ህዬ ክፋል ናይለ እብ ዓኒ ውላድ ፈለስጢን አስክ ዐለዮ እግል ለአተጅሆ ለገብእ ጀርቤታት ክምሰልቱ ውድሓም ህለው። ሰልሲቶም ለጀሃት ውላድ ፈለስጢን ምነ አራዲሆም እግል ልትሸዕተሮ ለገብእ ጀርቤታት እንደ ሰቀው፣ እተ መንጠቀት ሰላም ዳይመት እግል ትትመደድ መትአሳስ ደውለት ፈለስጢን ለሐል አሳሲ ክምሰልቱመ ሐበረው። ርኢስ ጅምሁርየት ኮንጎ ፌሊክስ ሼሴዴኪ ወርኢስ ሩዋንዳ ፖል ካጋሜ ዲብ ምግባይ ምፍጋር ጸሓይ ጅምሁርየት ኮንጎ ሻፍግ አብጠሮት ዘብጥ እግል ልግበእ ትላከው። ለሜርሐት እለ ሊከ ለቀደመው ለአንዓር ዲብ ወርሕ ጃንዋሪ ሰነት 2025 ምን ለአነብት ወሐር፣ እት ዮም 18 ማርስ ዲብ መዲነት አደውሐ ቀጠር እተ እግለ ወደው ሰልፋይት ህድጎም ሙባሽረት ቱ። ለሜርሐት ሐቆለ ህድግ እተ እግሉ አፍገረው ናይ ሕበር ሸሬሕ፣ ለአብጠሮት ዘብጥ እብ ሻፍገት ወእምበል ሸርጥ እግል ልግበእ ክምሰል ወጅብ ሸርሐው። እምበል እሊመ፣ ሰላም ዳይመት እግል ትትመደድ እንብትት ለህሌት ህድግ እግል ተአተላሌ አተፈቀው። እተ ሐልፈው ክልኦት ወሬሕ ዲብ ፍንጌ ክልኢቶም ለጀሃት እበ ገብአ ሐርብ፣ ሐድ 8000 ነፈር ክምሰል ትቀተለው ወአምኣት አላፍ ክምሰል ትሸዕተረው ተቃሪር ለሐብር። ሓይሳም ወሓይሳት ናይ እለ ሰዓት አክባር እግል አትምም አርእሱ እግል እገምግልኩም። ወዚር ካርጅየት አሰይድ ዑስማን ሳልሕ እግለ ዲብ ኤሪትርያ ለመርከዞም ዲፕሎማሲይን ተውዴሕ ሀበ። ሞልቂ ዕልብ ናይለ ዲብ መአሰሳት ዓፍየት ለወልደ አንስ ዐቦት አርአ። ዳሕየት ጠሐራ ምዴርየት ሰልዓ መትነፈዕ ከደማት እጅትማዕየት ዘይድ ሀላ። ምን አክባር ካርጅ፣ ሩአሳ ሩስያ ወአሜሪካ አብጠሮት ሐርብ ዩክሬን ዲቡ ትጋመው። ሕኩመት እስራኤል ዲብ ቃዛ እብ ሐዲስ ለሀረሰቱ ዘብጥ ለልትቃወም አሴራር ሰላም እት ለትፈናተ ድወል ገብአ ህላ። ርዋሳ ጅምሁርየት ኮንጎ ወርዋንዳ ሻፍግ አብጠሮት ዘብጥ እግል ልግባእ ልኢካሆም ቀደመው። ናይ እለ ሰዓት አክባር ዲላ ተምም፣ ምሴት ኬሮ በርከት ምስል ለተሌ በራምጃትና።